ܡܘܚܒ̈ܝ ܫܡܥܢ̈ܐ ܕܦܪܣܩܠܐ ܕܡܝ̈ܐ ܢܝܚ̈ܐ، ܫܠܡܐ ܠܘܟܘܢ. ܩܒܘܠܘܟܘܢ ܝܘܚ ܒܫܝܢܐ ܥܠ ܦܪܣܩܠܐ ܕܡܝ̈ܐ ܢܝܚ̈ܐ. ܡܘܚܒ̈ܝ، ܒܫܝܢܐ ܐܬܐ ܠܘܟܘܢ. ܘܓܘ ܕܐܗܐ ܥܩܒܐ ܕChristmas ܘܪܫܐ ܕܫܢܬܐ ܚܕܬܐ. Merry Christmas and a blessed New Year. This is ܚܘܪܙܐ ܕܡܝ̈ܐ ܢܝܚ̈ܐ. ܕܡܩܪܒܚ ܒܪܟܬܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. This is Radio CWR. Merry Christmas. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܗܘܐ ܐܠܗܐ ܥܡܘܟܘܢ. ܐܡܝܢܐܝܬ. ܚܘܪܙܐ ܕܡܝ̈ܐ ܢܝܚ̈ܐ.